መርሐባ ብኩም ሰኒ ማስያም ሓይሳም ወሓይሳት መጣብለትና ሰላም በቸት ይመቀድም ግልና ሰዓት ለነዳላ አኽባር ቀበት ዐድ ወኻርጅ ቀድምኩም ሰልፍ አርእስ አኽባር። ዲብ ኩልየት ዐዲ ቀይሕ ሰሚናር ፖሊስ እግል ደረሰ ተሀየባ። ዲብ ፈሮ ደዓም እብ ዝላም ዐገብ መደረት ለጀሬት እተ መድረሰት ሰኔት። ኸጥ አስመራ ከረን ዐደከሎም ገበይ ረድምየት ሰኒ ህሌት። ቻይና ወሩስያ ወኢራን ናይ ሕበር መትላማድ ዐስከርየት። ህንድ ምስል አርበዕ ድወል ኤውሮጳ እትፋቅ ትጃረት ፈረመት። ኢንዶኔዥያ መደረት ዝላም ዲብ ሙምተለካት ወአዳም ወደ። ዲብ ተፋሲል አኽባር፣ ቃይድ ፖሊስ እቅሊም ግብለት ኮሎኔል ዘሚካኤል ተክልያ፣ እግል ዝያድ 5000 ደረሳይ ወሸቃላይ ኩልየት ትጃረት ወዕሉም እጅትማዕየት ዐዲ ቀይሕ ዶር ሰዋልፍ እት ዳፍዖት ጀራይም ወአኽጣኣቱ እቱ ለረከዘ ሰሚናር ወዳ። እታ ዲብ ዮም 6 ማርስ ለገብአ ሰሚናር ኮሎኔል ዘሚካኤል መዕነት ወአህምየት ሰዋልፍ ሐቆለ ሸርሐ፣ ዓዳት ሙጅተማዕና እት ዳፍዖት ጀራይም ወአኽጣኣት ተረት ዛይደት ክምሰል ለአገደ ዲብ ሸርሕ፣ ደረሳ ርእየቶም እግል ትትአከድ እት ዳፍዖቱ ዶሮም እግል ለአግዱ ጎማቱ ሀባ። እት ደንጎባ እት እቅሊም ግብለት እት ሰነት 2023 ብክሱስ ለሰጀለ ጀራይም አኽጣኣት ወብቆት መካይን እብ ተፋሲል ሐብሬ ቀደማ። ቃይድ ፖሊስ ሙዴርየት ዐዲ ቀይሕ ካፕቴን ኪዳነ ፍትዊ እብ ተረቱ፣ ደረሳይ ሰዋልፍ ወዓዳቱ እግል ልውረስ፣ ዋልዴን ወመዳርስ እብ መቅርሕ እግል ልክደሞ ክምሰል ለአትፋቅድ፣ እትሊ ዳይ እዳረት ኩልየት ምስል ፖሊስ ዕላቀት ትርድት እግል ተሀለ እግለ አትፋቀዳ። ዐሚድ ኩልየት ትጃረት ወዕሉም እጅትማዕየት ዶክተር እስቲፋኖስ ሀይለ ማርያም እብ ተረቱ፣ አህምየት ናይለ ሰሚናር ዲብ ሸርሕ ደረሰ ምን ጀራይም ወአኽጣኣት እግል ሊሪሞ ለተሀየበዮም ደርስ እት ፍዕል እግል ልተርጅሙ ትፋና። እሊ ክእነ ዲብለ ቃይድ መርከዝ ፖሊስ ሙዴርየት ዐዲ ቀይሕ ካፕቴን ኪዳነ ፍትዊ፣ ምን ዮም 1 እስክ 5 ማርስ እት እዳረት ደዋይሕ ኢጊላ፣ ሕሬት፣ ጋር ባናባ፣ ተኾንዳዕ፣ ካሪቦሳ፣ እምባ ኳኳት፣ ዐሊግራት ወሐይነበ ሕድ ለሸብህ ሰሚናር ክምሰል ወዳ ወኪለት ኤሪና ሐበረት። እት ሙዴርየት ፈሮ ዐዶታት ዙላ፣ አፍታ ወገሊል ዒንዴ እት ዮም 30 ኦገስት ሰነት 2023 እበ ለዘልመት ዝላም ለደመረ መዳርስ እብ መዓወነት ቅዋት ጀው፣ ቅዋት በሐር ወእዳረት እቅሊም ቅብለት በሐር ቀያሕ ሰና። እት ዮም 2 ማርስ እት አፍታ እተ ለገብአት ዓደት ሰለሞት ሙዲር ሙዴርየት ፈሮ አሰይድ ዑስማን ዐረፋ ብቆት ሐቆለ ሳደፈ ኩሎም አጅህዘት ሕኩመት እብ ዓመት ቅዋት ጀው ሄነ ፍንቱይ መዋጥኒኖም እግል ልስደው ለነስአው መባደረት ዲብ ለሐምድ እት አሳናይ ናይለ መዳርስ ለትረአ መቅርሕ ወዶሩ ሐመዳ። ሰብ ገጽ አፍታ ሄኒ ለገአት ሰዳይት ተአምርታ ዓዳት ኤርትርያ ክምቱ ዲብ ሸርሖ ለአካድም እብ ሸፋግ እግል ልትሰርገል ለከድመው እግሎም ሐመደው። እት ደንጎባ እብ ስካን ዙላ ወአፍታ ለዳለ ውራቅ ሸሃደት ሐምዴ እግለ ዶር ለአግደው እግሎም ተሀየበ። ደረሰ ወሙዲር መድረሰት አዱሊስ እግል ኤሪና እተ ለሀበየ ሐብሬ፣ እብ ሰበብ ለጀረ ደማር በርናምጅ ደሪስ ወአድረሶት ኢፋሉታይ ተእሲር ክምሰል ገብአቱ ዲብ ሸርሕ፣ አዘ ላኪን ሐል አሳሲ ክምሰል ትረከበ እግሉ ሸርሐ። እት ዮም 30 ኦገስት እበ ለዘልመት ዝላም እት ዙላ፣ አፍታ ወፈሮ 305 ቤት፣ ሐምስ መድረሰት፣ 16 መአሰሰት ትጃረት ወብዕድ ክምሰል ደመረ ለልትዘከር ቱ። እት መድረሰት አወላይት ወምግባይት ደረጀት ኳዜን እብ ዝያድ 3 ሚልዮን ነቅፈ ለትበና ወሱክ አፍሱል እት ዮም 9 ማርስ ደሐራ። እበ ለትነስአት መባደረት ክልኤ ብሎካት ክል ምኑከ አርበዕ ፈስል ድራሰት ለቡ፣ ኦሮት መክተብ ሙደርሲን፣ ሐተ ቁርፈት ቅራአት፣ ሰማን ሙስተረሓት ባስከት ክምሰልሁመ ጣቀት ጸሓይ ክምሰል ሸቀቱ፣ ምን ለጅነት አትሳናይ ናይለ መድረሰት አሰይድ ዐንደ ብርሃን ፍሰሀ ሸርሐ። ለመድረሰት እግል ዐዶታት በህለት ዐደሬጌት፣ ኳዜን ወዐደንጎዳ ለትከድም ዲብ ገብእ፣ መድረሰት አወላይት ወምግባይት ደረጀት ዊና ለትብል ስሜት ህይብት ህሌት። መስኡል ፈርዕ ተዕሊም እቅሊም ምግብ ሙደርስ በላይ ሀብተ ጋብር እተ ለአስመዐ ከሊመት፣ ለመድረሰት ምን አወላይት አስክ ምግባይት ደረጀት ምን ዐቤት ለዐለ መጋድዐት እንደ አርሄት በቃዐት ደረሰ እት አደቀቦት ደሩ ክምሰል በ ሐበረ። ሙዲር መድረሰት ሰረጃ ሰይድ ክፍለማርያም ገብረመስቀል እብ ተረቱ፣ ውዛረት ተዕሊም እግል ለታርፍ ሀላ ወራት እግል ተአትምም ዶር ክምሰል ተአገዴ ለቡታ ሰእየት አው ለቡታ ንየት ሸርሐ። እት ሙዴርየት ዳህላክ እዳረት ደዋይሕ ጅምሂሌ በርናምጅ ደሪስ ወአድረሰት ሰኒ ልትሰርገል ክምሰል ሀላ ትሸርሐ። እብ አሳስ ሐብረ ሙዲር መድረሰት አወላይት ወምግባይት ደረጀት ጀምሂሌ ኡስታዝ አልአሚን መሕሙድ፣ እት ሰነት ድራሰት 2013 2014 ምነ ለትሰጀለው ደረሰ ለ57 ምእታይት አዋልድ ክምሰልተን ዲብ ሸርሕ፣ መሻረከት ደረሰ እብ ዓመት እብ 1.2 ምእታይት ዐቦት ክምሰል አርኤት ወደሐ። መሻረከት አዋልድ እት አወላይት ደረጀት እት ተዐበት መጽእ ክምሰል ህሌት ምንመ ትሸርሐ፣ እት ምግባይት ደረጀት ላኪን እት ነቅስ ክምሰል ህሌት ለሐበረ ኡስታዝ አልአሚን፣ ወቀሎት ሀም ሙጅተማዕ ምህም ሰበት ገብአ እበ መትሐሳር እግል ልትሸቀ እቱ ክምሰልሁመ መጋድዕ ማይ ሐል እግል ልትባሰር እግሉ ትፋና። መድረሰት አወላይት ወምግባይት ደረጀት ጀምሂሌ እግል ዐዶታት ዳሶቅ፣ ሜሊል ወጀምሂሌ ክድመት ተህይብ። እብ ጀህት ብዕደት እት ሙዴርየት ሸዕብ እዳረት ደዋይሕ ቲሉክ ወወቂሮ እበ ለገብአት መታብዐት መሻረከት እት ዐግሎ ተዕሊም ዐቦት ክምሰል ሰጀለት መስኡል መክተብ ተዕሊም እታ ሙዴርየት ኡስታዝ ሙሳ አድም ሸርሐ። መስኡል ፈርዕ ውዛረት ተዕሊም እቅሊም ቅብለት በሐር ቀያሕ ኡስታዝ ረሺድ መሐመድ ዑስማን እብ ተረቱ፣ ለእት ክል ሖል እት ሰነት መጽእ ለህሌት መሻረከት እት መጃል ተዕሊም ዲብ ለሐምድ አትሳናይ መዳርስ መትሐሳር እግል ልትሀየቡ ትፋና። ሙዲር ሙዴርየት ሸዕብ አሰይድ አቡበከር እብራሂም ሄኒ ለእት እዳረት ደዋይሕ ቲሉክ ወወቂሮ ስጅልት ለህሌት ፍገሪት ሰኔት እንደ ተሐፈዘት እት ብዕዳት እዳረት ደዋይሕ እግል ትትረኤ እብ መቅርሕ እግል ልትሸቄ አትፋቀዳ። ምን አግዳ ኸጥ አስመራ ከረን አስክ ዐደከሎ ሙዴርየት ሰረጀቃ ለተአተ ገበይ ረድምየት እብ ዝያድ 4.4 ሚልዮን ናቅፋ እብ ሰዳይት ማሽነሪ ሰኔት። ለበርናምጅ ወሰዖት ምን 4 ምትር እት 11 ምትር ክምሰልሁመ ሽቅየት ሰቡዕ ሐዳይስ ከባሪ ለሸምል ክምሰል ዐላ ለሐበረ ሙዲር እዳረት ደዋይሕ ዐደከሎም ጌሽናሽም አሰይድ ዑቅባ ልደት አብርሃ፣ እግለ እብ ማሎም ነሐሮም ዶር ለአግደው እግሎም ሐመዳ። እክ ናይላ ኸጥ እት ወራታት እጅትማዕየት ወእቅትሳድ ተእሲር ወደ ክምሰል ጸንሐ ለሐበረው ለሱካን እብ ተረቶም፣ አተላላይ እግል አድመኖት መታብዐት ለከርበ ምን ገብእ አትሳናይ ክምሰል ወድእሉ ለቦምቱ መዳሊት አከደው። ሙዲር ሙዴርየት ሰረጀቃ ሰይድ ክፍለማርያም ገብረመስቀል ሄኒ፣ ጽርግያ ዐቦት እጅትማዕየት አሳስ ክምሰልቱ ዲብ ሸርሕ፣ እብ ደረጀት መዕያ ለትነስአት መባደረት ሐመዳ፣ ብዕዳማ አሰረ እግል ልትለው ትፋና። ዐዶታተን ለነስአወ መባደረት ምስል ሕኩመት ለትሰርግሉ በርናምጅ ዐማር ወብንየት ተሕትየት እንደ ተላ እት አርሀዮት መጋድዕ እጅትማዕየት ዶር ዐቢ ክምሰል ቡ ለሸርሐ ሓክም እቅሊም ምግብ አሰይድ ፍሳዬ ሀይለ፣ ንስካን ዐደከሎም እት ሕፍዘት ማይ ወትርበት እብ መትሰባል እግል ለክደሞ ትፋና። እተ መነሰበት ለገበይ ረድምየት እንደ አንበተት አስክ ተምም ዶር ለአግደው አፍራድ ሸሃደት ተሀየባ። ዐደከሎም ምን አስመራ 24 ኪሎ ሜትር ትረይም። ስካን መዲነት ከረን ማይ ወትርበት እንደ ተሐፈዘ ነዳፈት ድዋር እግል አድመኖት ኬዋ ዋስዕ ሰርጉል ዐለው። ሙሻርከት እግል ኤሪና ተለሀበው አራአ ትርበት ምን መትሸርሻር እግል ዳፍዖት እብ ፈሳይል እንደ ትነዘመው ከድሞ ህለው። ምእምረት ሕፍዘት ማይ ወትርበት ኢንጂነር ኢሳያስ አብርሃ እተ ሀበየ ሐብሬ፣ እተ ምን ዮም 16 ጄንወሪ ለአንበታ ኬዋ፣ እት ክል ምዕል እበ ሻርኮ እቱ ዝያድ 1000 መቅደረት በሸር ለልትሐመድ ካድም ልትሰርገል ክምሰል ሀላ ወደሐ። ምእምራይ ሸትል አሰይድ ዳንኤው ገብረ ክርስቶስ ብተረቱ፣ ለበርናምጅ አክረት ወአሽረዓት ክምሰል ሸምል መታብዐት ሰኔት እት ገብእ ሄኒ ሰኒ ልትሰርገል ክምሰል ሀላ ሐበራ። ለኬዋ እት ኩሉ እዳራት ደዋይሕ ትትሰርገል ክምሰል ህሌት ለሐበረት መመቅርሓይት ሽቁል ሙዴርየት ከረን አሰይዳ ለተ ንጉስ አብርሃ፣ ተቅይር ጀው ወሰቦት ግልጋቦት እብ መትሰባል ክምሰል ከድሞ ህለው ሐበረት። ሓይሳም መተቅብለትና ሐቆላ መትዓደይት ዲብ አኽባር ካርጅ እግል ንትዓዴ። ጆ ጅምሁርየት ቻይና፣ ሩስያ ወኢራን ምን ዮም 12 ማርስ ናይ ሖል ሕበር መትላማድ ቅዋት በሐር እግል ሊደያ ክምሰል ቱ ተሐበራ። አግደ ሀደፍ ናይላት ቅብለት ክፋል ህንድ ምሒጥ ህንድ ለገብእ መትላማድ፣ ዕላቀት ሱላሴት እት መጃል ዐስከርየት እግል አደቀቦት ክምሰልቱ ለድወል አትአመረያ። እምበል እሊ ለመትላማድ ቀርሰነት ወእርሃብ እንደ ትጋብሃ መስኩበት ትጃረት መንጠቀት ወዓለም እት አድመኖት ዶር ክምሰል ለሀለ እግሉ ሽሩሕ ሀላ። እትሊ ናይ ዮም ዓመት መትላማድ አዘርባጃን፣ ካዛኪስታን፣ ዑማን፣ ፓኪስታን ወጅምሁርየት ግብለት አፍሪቅያ ክም መተቅብለት ክምሰል ትሻርከ ተአመረ። ጅምሁርየት ቻይና፣ ሩስያ ወኢራን እተ ለሐልፈ ስኒን ዕላቀተን እት መጃላት ዐስከርየት ወአምን እግል አደቀቦት ለአመመ ሕድ ለሸብህ መትላማድ ወድያ ክምሰል ጸንሐያ ተቃሪር ለአፍህሞ። ዕላቀት ዐስከርየት ሰልሲተን ለድወል እት ሕገመት አታታይ ካርጅ ዶር ክምሰል ቡ መኤምረት ዐስከርየት ሸርሖ። ህንድ ክምሰል ክፋል ናይላ እቅትሳዳ እግል አደቀቦት ወድዩ ለህሌት ጀህድ፣ ምስል አርበዕ ድወል ኤውሮጳ ሑር እትፋቅ ትጃረት ፈረመት። እሊ ምስል ስዊዘርላንድ፣ ኖርወይ፣ አይስላንድ ወሌክሽታይን ለትፈረመት እትፋቅየት፣ ህንድ ምነ ድወል ለተአትዩ ፈርያት ምን ደራይብ ሑር እግል ልግባእ፣ ወእብ ሙቃብሉ ህዬኒ ለድወል እት ብዙሕ መጃላት ህንድ እግል 15 ሰነት ለለአተላሌ ፊራሮ እግል ሊደያ ለለአተቅድር ቱ። እሊ ናይ ሕበር ሐድ 100 ቢልዮን ዶላር ፊራሮ እት አደቀቦት እቅትሳድ ህንድ ዶር ክምሰል ቡ ልትሸራሕ። እምበል እሊ እት መጃላት ሕክምና፣ ማሽነሪ ወስናዓት ህንድ ለትገብእ ፊራሮ እግል ዝያድ ዎሮት ቢልዮን ሸቃላይ በክት ሽቁል ክምሰል ከልቅ ተሐበረ። ለእትፋቅ እቅትሳድ እተ ለትመጽእ ሰነት ፈዓሊ ክምሰል ገብእ ሕኩመት ህንድ ሕብርት ህሌት። ህንድ ቀደም እላ ምስል አውስትራልያ ወኢማራት ዐረብ ሕድ ለሸብህ እትፋቅ ክምሰል ፈረመት ተቃሪር ለአፍህሞ። እት ኢንዶኔዥያ ድቅብ ዝላም ለሰበበቱ ብቆት ተርቅ እት አዳም ወሙምተለካት ከሳይር ክምሰል አጅራ ትሸርሐ። እታ ዲብ እቅሊም ሱማትራ ወድዋራታ ለሳደፈ ብቆት ጠቢዐት አስክ እላ ዝያድ 30 ነፈር ክምሰል ሞተው ለሸርሐው ሰብ መዝ መንገፎ አርዋሕ ኢንዶኔዥያ ምክራዮም ለኢደላ አረይ ለገብአው አንፋር ሰበት ህለው፣ ዕልብ ማይታም ምን እሊ ለትዘከረ እግል ሊዚድ ክምሰል ቀድር ወግም ሀበው። እብ ሰበብላ ብቆት እት ብንየት ተሕትየት ደማር ዐቢ ሰበት ጀራ፣ ዝያድ 80,000 ነፈር መስከቦም ክምሰል ሐግለው ልትሸረሕ ህላ። ሕኩመት ኢንዶኔዥያ እት አረይ ለገብአ እቅሊም ሱማትራ ሓለት ብጽዓ ቀረረት። እሊ ክእነ ዲብ ሀላ፣ እት ግብለት አሜሪካ ቦሊቭያ ዝላም ድቅብ ለሰበበቱ ተረቅ እት አዳም ወሙምተለካት ወድዋር ደማር ጀራ። እበ ምን ወርሕ ጀንወሪ እንደ አንበተ እበ ለሳድፍ ሀለ ብቆት ጠቢዐት ወመደረት ተእሲር ዐቢ ለገብአት እተ መዲነት ላፓዝን ወድዋራተ ሓለት ብጽዓ ቅርርት ህሌት። እበ ብቆት ጠቢዐት እብ ሑዱ 50 ነፈር ክምሰል ሞተው ተቃሪር ሸርሖ። ከግድም ሓይሳም ወሓይሳት መተቅብለትና፣ እግል እላ ሰዓት ለለዳለ አኽባር ቀበት ዐድ ወካርጅ ዲብ እላ እትማም ህሌና። መታብዐትኩም ዲብ ሐምድ አርእስ አኽባር እንደ ቀረእኮ እግል እሳረሕ ምንኩም። ዲብ ኩልየት ዐዲ ቀይሕ ሰሚናር ፖሊስ እግል ደረሰ ተሀየበ። ዲብ ፈሮ ደዓም እብ ዝላም መደረት ለጀሬት እተን መዳርስ ሰነያ። ኸጥ አስመራ ከረን ዐዲ አከሎም ገበይ ረድምየት ሰኔት። ቻይና፣ ሩስያ ወኢራን ናይ ሕበር መትላማድ ዐስከርየት ወድያ። ህንድ ምስል አርበዕ ድወል ኤውሮጳ እትፋቅ ትጃረት ፈረመት። ዲብ ኢንዶኔዥያ ዝላም ድቅብ መደረት አጅሬት። ደሓን መየው።